Hello and welcome, student. Today we are going to study a new chapter, plant growth and development. So plant growth. See, growth is the fundamental and conspicuous characteristic of all the living organism. Earth ରେ, planet ରେ ଆମର ଯେତ୍କି ବି ଲିଭିଂ ଅର୍ଗାନିଜମ୍ ପ୍ରେଜେଣ୍ଟ ଅଛେ, ସମସ୍ତଙ୍କର ଗ୍ରୋ ହଉଥିସି। So growth is the fundamental, means basic characteristic, and conspicuous means visible. We can see that plant growth is generally indeterminate due to the capacity of unlimited growth throughout life. Plant ର ଗ୍ରୋଥ୍ ତାର ଥ୍ରୁ ଆଉଟ୍ ଲାଇଫ୍ ହଉଥିସି, ବଟ୍ ଡିଟର୍ମିନେଟ୍ କିଛି କିଛି ପାର୍ଟ, ଲିଫ୍ ପାର୍ଟ ଯେତ୍କି ଗ୍ରୋଥ୍ ହେବାର୍ କଥା ସେତ୍କି ହେସି, ଷ୍ଟେମ୍, ବଟ୍ ଲେନ୍ଥ ହଉଛେ ପ୍ଲାଣ୍ଟର, କିଛି କିଛି ପ୍ଲାଣ୍ଟର ଥ୍ରୁ ଆଉଟ୍ ଲାଇଫ୍ରେ ଗ୍ରୋଥ୍ କରୁଥିସି। ସେଥିଲାଗି ପ୍ଲାଣ୍ଟ ଗ୍ରୋଥ୍ କେ ବି ୟୁନିକ୍ କୁହାଯାଏସି, unique characteristic. Plant growth is also called open form of growth. Why open form of growth? Because new cells are being added to the meristem region. See, meristem present in the root and shoot tip mainly. See, if this is the root, sorry, shoot, and this is the root. So root and shoot tip portion ରେ meristem present ଥିସି। And plant growth is open form because the new cells added to this part, meristem part, new cells add ହଉଥିସି meristem part ରେ। Mainly plant growth two types, primary growth and secondary growth. See here in the picture, mainly meristem present in the root and shoot tip, as I said. See, root and shoot. Root ରେ ଯେନ୍ meristem present ଥିବା, ତାକେ କୁହାଯାଏସି root apical meristem, and shoot ର meristem କେ shoot apical meristem. Mainly these two, root apical meristem and shoot apical meristem, are responsible for primary growth, and lateral meristem present in this part, in the middle part mainly. Mainly this vascular cambium and cork cambium present. So lateral meristems are responsible for secondary growth. In primary growth, mainly plant increase the length, elongation, plant ର elongation ହେବା, primary growth ଲମ୍ବା ହେବା, like ଏନ୍ତା ପୁରା ଲମ୍ବା ହେଇ ଯାଉଥିବା। ମେନଲି ଟିପ୍ ରେ ପ୍ରେଜେଣ୍ଟ ଥିସି root apical and shoot apical meristem part ରେ ହିଁ ନ୍ୟୁ ସେଲ୍ସ ଆଡ୍ ହେସି, ସେଲ୍ ଡିଭିଜନ ହେସି। ସୋ ମେରିଷ୍ଟେମ୍ ପ୍ରାଇମେରୀ ଗ୍ରୋଥ୍ ରେ ମେନଲି ପ୍ଲାଣ୍ଟ ର ଇଲଙ୍ଗେସନ୍ ହେବା, ଇଲଙ୍ଗେସନ୍, ଲମ୍ବାଇ, ଆଉ ସେକେଣ୍ଡାରୀ ଗ୍ରୋଥ୍ ରେ ଗିର୍ଥ ବଢ଼ବା, ପ୍ଲାଣ୍ଟ ର ୱାଇଡ୍ ହେବା, ଲେଟରାଲ ମେରିଷ୍ଟେମ୍ ର ଗ୍ରୋଥ୍ ହେବା। Vascular cambium and cork cambium are responsible for secondary growth. Plant ଟିକେ ଆଉ ଟିକେ ଚଉଡ଼ା ହେବା, ଗିର୍ଥ ବଢ଼ବା। Mainly growth is measurable. Measurable means we can measure the growth. How we measure? Mainly fresh weight, increase fresh weight, dry weight, length, area, volume and cell numbers increase. These are the parameter used to measure the growth. Phases of plant growth, three, ତିନିଟା phases present ଥିସି, three types: meristematic phase or cell division phase. ସେ ଜାଗାରେ cell division ହେସି mainly, meristematic phase କୁହାଯାଏସି। Elongation phase, elongation means ଲମ୍ବାଇ, maturation phase. See here, if the shoot tip ରେ, sorry, root ର tip portion and shoot tip portion meristem present, that means meristematic phase. Tip portion ରେ ଯେତ୍କି ସେଲ୍ ରହେବା ହେଲା, ଏ ପିକ୍ଚର ହିଁ ଏଟା ରୁଟ୍ ର, ଠିକ୍ ଅଛେ। ଏଟା ହଉଛେ formative phase or cell division phase or meristematic phase ବି କୁହାଯାଏସି। ଏତ୍କି ପୋର୍ସନ୍ କେ ଲମ୍ବାଇଟା କେ କୁହାଯାଏସି ହଉଛେ ଇଲଙ୍ଗେସନ୍ ଫେଜ୍। ଆଉ ମ୍ୟାଚୁରେସନ୍ ଫେଜ୍ ରେ ମେନଲି ସେଲ୍ ରୁ କିଛି ନ୍ୟୁ ନ୍ୟୁ ଷ୍ଟ୍ରକ୍ଚର ବାହାରୁଥିସି, ଲାଇକ୍ ରୁଟ୍ ହେୟାର ପ୍ରେଜେଣ୍ଟ ଥିବା, ସୁଟ୍ ଅଛି ଯଦି ଲିଫ୍ ବ୍ରାଞ୍ଚେସ୍ ହେବା, ମେଜୋଫିଲ୍ସ ଦେଖାଯିବା, ଠିକ୍ ଅଛେ। ଏଟା ହଉଛେ ମ୍ୟାଚୁରେସନ୍ ଫେଜ୍ ରେ mainly root hairs come out from the root, elongation phase. First tip ରେ ରହେବେ meristematic phase, then next to elongation, then maturation phase. Meristematic phase occurs in the area where meristem present. Where meristem present? Root and shoot tip cells. Meristematic phase ରେ ଯେନ୍ ସେଲ୍ ସବୁ ଥିବେ, ସେମାନେ ସବୁ ଡେନ୍ସ ସାଇଟୋପ୍ଲାଜମ୍ ଥିବା ଆଉ and it contain large number of nucleus. ଏମାନେ କେନ୍ତା ଥିବେ? ନମ୍ବର ଅଫ୍ ନ୍ୟୁକ୍ଲିୟସ୍, ସେଲ୍ ଅଛି ଯଦି ନମ୍ବର ଅଫ୍ ନ୍ୟୁକ୍ଲିୟସ୍ ପ୍ରେଜେଣ୍ଟ ଥିବା, ଡେନ୍ସ ପ୍ରୋଟୋପ୍ଲାଜମ୍ ଥିବେ, ଆବାଣ୍ଡାଣ୍ଟ ପ୍ଲାଜମୋଡେସ୍ମାଟା, ପ୍ଲାଜମୋଡେସ୍ମାଟା କନେକ୍ସନ୍ ବହୁତ ସାରା ଥିବେ ସେ ସେଲ୍ ମାନକେ। ମେରିଷ୍ଟେମାଟିକ୍ ଫେଜ୍ରେ ଯେନ୍ ସବୁ ସେଲ୍ ପ୍ରେଜେଣ୍ଟ, ସେମାନେ ହଉଛେ ନ୍ୟୁ ସେଲ୍ ସବୁ ନା, ସେନେ ସେଲ୍ ଆଡ଼୍ ହଉଥିସି, ଠିକ୍ ଅଛେ। ଦେନ୍ ଇଲଙ୍ଗେସନ୍ ଫେଜ୍। ଇଲଙ୍ଗେସନ୍ ଫେଜ୍ ହେଲା lies next to the meristematic zone, ତାର ଉପରେ ରହେବା କି ଇଲଙ୍ଗେସନ୍ ଫେଜ୍। ଏ ସେଲ୍ର ଭ୍ୟାକ୍ୟୁଲ୍ ଥିସି, ଭ୍ୟାକ୍ୟୁଲ୍ ପ୍ରେଜେଣ୍ଟ ଥିସି ସେଲ୍ ମାନକେ। ଇନେ କାଣା ଥିଲା? ନ୍ୟୁକ୍ଲିୟସ୍ ପ୍ରେଜେଣ୍ଟ ଥିସି, ବଟ୍ ଇଲଙ୍ଗେସନ୍ ଫେଜ୍ର ସେଲ୍ ମାନକରେ ଭ୍ୟାକ୍ୟୁଲେସନ୍ ଦେଖାଯାଏସି। ଇନେ କାଣା ହେସି, ଇଲଙ୍ଗେସନ୍ ଫେଜ୍ରେ ନ୍ୟୁ ସେଲ୍ସ ଆଡ଼୍ ନାଇଁ ହୁଏ, ଏମାନେ ସେଲ୍ସର ଜଷ୍ଟ ସାଇଜ୍ ଇନକ୍ରିଜ୍ ହେସି। If ଯଦି ମେଚୁରେସନ୍ ଫେଜ୍ରେ ଯଦି ସ୍ମଲ୍ ସାଇଜ୍ର ସେଲ୍ ଅଛେ, ଇଲଙ୍ଗେସନ୍ ଫେଜ୍ରେ ସେ ସାଇଜ୍ ଖାଲି ଜଷ୍ଟ ବଢ଼ବା, ଇନକ୍ରିଜ୍ କରବା, ସେଲ୍ ୱାଲ୍ ଡିପୋଜିସନ୍ ହେସି, ବଟ୍ ଇନେ ସେଲ୍ ଡିଭାଇଡ୍ ହଉଥିସି, ଠିକ୍ ଅଛେ, କେନେ? ମେରିଷ୍ଟେମାଟିକ୍ ଫେଜ୍ରେ। ବଟ୍ ଇଲଙ୍ଗେସନ୍ ଫେଜ୍ରେ ସେଲ୍ ଡିଭାଇଡ୍ ନାଇଁ ହୁଏ, ସେଲ୍ ସାଇଜ୍ ଓନ୍ଲି ଇନକ୍ରିଜ୍ ହେସି। Next, maturation phase. Maturation phase lies next to the elongation phase. ସେ ଜାଗାରେ କିଛି ଫିଜିଓଲୋଜିକାଲ୍ ଚେଞ୍ଜେସ୍ ଦେଖାଯାଏସି, ଷ୍ଟ୍ରକ୍ଚରାଲି ଚେଞ୍ଜେସ୍ ବି ଦେଖାଯାଏସି। ମେନଲି ସେ ଯେନ୍ତା ଦେଖଲା ଆମେ ରୁଟ୍ ହେୟାର୍ ଥିସି, ଯଦି ସୁଟ୍ ଅଛେ ହେଲେ ଲିଫ୍ ବ୍ରାଞ୍ଚେସ୍ ହେବା, ମେଜୋଫିଲ୍ ଲିଫ୍ରେ ବାହାରିଥିବା ବା ଫର୍ମେସନ୍ ହଉଥିବା। ଆଫ୍ଟର ଡିଫରେଣ୍ଟ, ସି, ମେରିଷ୍ଟେମାଟିକ୍ରେ ସେଲ୍ ଡିଭିଜନ୍ ହେଲା, ସେଲ୍ ସାଇଜ୍ ଇନକ୍ରିଜ୍ ହେସି ଇଲଙ୍ଗେସନ୍ ଫେଜ୍ରେ। ମେଚୁରେସନ୍ ଫେଜ୍ରେ ସେଲ୍ର ଗ୍ରୋ ନାଇଁ ହୁଏ ଆଉ ସେମାନେ ଯେନ୍ତା ଯେତ୍କି ଗ୍ରୋ କରବାର୍ କଥା ସେତ୍କି ରହିଯାଇଥିସନ୍ ଗ୍ରୋ କରିକିନା। ସେ ଡଜଣ୍ଟ ଗ୍ରୋ ଫର୍ଦର, ଆଗ୍କେ ଆଉ ନାଇଁ ହୁଏ ଆଉ ରିମେନ୍ ଅନଚେଞ୍ଜ, ସେମାନେ ଯେନ୍ତା ସେ ଚେଞ୍ଜ ନାଇଁ ହୁଅନ୍ till death. Growth rate. Growth rate, what is growth rate? Increase in growth per unit time is called growth rate. ଗୋଟେ କନଷ୍ଟାଣ୍ଟ ଟାଇମ୍ରେ ଯଦି ପ୍ଲାଣ୍ଟର ଗ୍ରୋଥ୍, ଲାଇକ୍ 1 ୱିକ୍ରେ ପ୍ଲାଣ୍ଟ ଗ୍ରୋଥ୍ କେତେ କରିଛେ, ତାର ଲେନ୍ଥ ବଢ଼ିଛେ, ଏରିଆ କେତେ ବଢ଼ିଛେ, ସାଇଜ୍ କେତେ ବଢ଼ିଛେ, ଯାହା ବି ସେଲ୍ ନମ୍ବର କେତେ ବଢ଼ିଛେ, ସେ ସବୁକେ ଦେଖବାରଟାକେ increase in growth per unit time is called growth rate. It can be expressed as arithmetic and geometric. So first one, what is arithmetic growth? Arithmetic growth ହେଲା ଯଦି the rate of growth is constant and increase in growth occurs in arithmetic progression like 2, 4, 6, 8 and so on. It is found in root and shoot elongation. Mainly arithmetic growth କେନେ ଦେଖାଯାଏସି? ଯେନେ meristematic phase ଥିସି। କେନ୍ ଜାଗାରେ? ରୁଟ୍ ଆଣ୍ଡ ସୁଟ୍ ଟିପ୍ରେ, ଇଲଙ୍ଗେସନ୍ରେ ହେଲ୍ପ କରସି ବି ଇଏ, ହେଲା। ସି, ଯଦି if ଗୋଟେ ସେଲ୍ ଅଛେ, ସେ ଡିଭାଇଡ୍ ହବ, ଦୁଇଟା ସେଲ୍ରେ ହବ, ଠିକ୍ ଅଛେ। ଦୁଇଟା ସେଲ୍ ପରେ ସେ କାଣା ହେବା? ଗୋଟେ ସେଲ୍ଟା ମ୍ୟାଚୁର୍ ହେଇକିନା ରହିବା, କନଷ୍ଟାଣ୍ଟ ରହିବା, ସେ ଫର୍ଦର ଗ୍ରୋ ନାଇଁ କରେ। ସେକେଣ୍ଡ ସେଲ୍ଟା ଗ୍ରୋ ହେଇକିନା ଦୁଇଟା ହେବା। ଟୋଟାଲ୍ ହେଲେ କେତେ? ଚାରିଟା। ଚାରିଟା ସେଲ୍, ଦୁଇରୁ ଚାରିଟା ହେଲେ। ଦେନ୍ ଏବେ ସେକେଣ୍ଡ ଡିଭିଜନରେ, ଥର୍ଡ଼ ଡିଭିଜନରେ, ସରି, ସେ ଗୋଟେ ମ୍ୟାଚୁର୍ ହେଇକିନା ସେ ରହେଲା, ସେ ଗ୍ରୋ ନାଇଁ କରେ, ସେକେଣ୍ଡଟା ଗ୍ରୋ କରବା, ଠିକ୍ ଅଛେ। ଏବେ ଇଏ କନଷ୍ଟାଣ୍ଟ ହେଲା, ମ୍ୟାଚୁର୍ ହେଇକିନା ରହିଗଲା ସେ, ଏଟା ଗ୍ରୋ କରବା। ମେନଲି ଇଏ କାଣା କରସି? ଆରିଥମେଟିକ୍ ଗ୍ରୋଥ୍ କେତେବେଳେ ହେସି? ଇଲଙ୍ଗେସନ୍ ଟାଇମ୍ରେ ହେସି, ଲମ୍ବାଇ ବଢ଼ବାର୍ ଟାଇମ୍ରେ ଇଲଙ୍ଗେସନ୍ growth, arithmetic growth. It is found in root and shoot elongation. ଯଦି ଆମେ ତାକେ ପ୍ଲଟ୍ ଗ୍ରାଫ୍ରେ ଦେଖମା, ସାଇଜ୍, ଇନିସିଆଲ୍ ସାଇଜ୍ ଦେଖମା, ଫାଇନାଲ୍ ସାଇଜ୍ ଦେଖମା, ତ ସେ ଗ୍ରାଫ୍ରେ କେନ୍ତା ହେବା? ଷ୍ଟ୍ରେଟ୍ ଲାଇନ୍ ରହେବା। ଏଟା ଷ୍ଟ୍ରେଟ୍ ଲାଇନ୍, ଏଟା ଟାଇମ୍କେ ରଖା ହେଇଛେ constant, height of the plant straight line ହେବା। ଆର୍ ହେଲା LT equal to L0 plus RT. LT ହଉଛେ final height of the plant, L0 initial, ଷ୍ଟାର୍ଟିଂରେ କେତେ ହାଇଟ୍ ଥିଲା, initial height of the plant, ଆଉ RT ହଉଛେ growth rate per unit time. Next, geometric growth. Geometric growth ହେଲା, here the initial growth is slow. ଷ୍ଟାର୍ଟିଂରେ ସ୍ଲୋ ଗ୍ରୋଥ୍ କରୁଥିବା, ଦେନ୍ ରାପିଡଲି ଇନକ୍ରିଜ୍ ହେବା growth. That is geometric growth. Like ଗୋଟେ ସେଲ୍ ଅଛେ, ଡିଭାଇଡ୍ ହେଇକି ଦୁଇଟା ସେଲ୍ ହେଲା, ଠିକ୍ ଅଛେ। ଏବେ ସେ ଦୁଇଟା ସେଲ୍ ବୋଥ୍ ଡିଭାଇଡ୍ ହେବା, ବଟ୍ ଆରିଥମେଟିକ୍ରେ କାଣା ହଉଥିଲା? ଗୋଟେ ମ୍ୟାଚୁର୍, ଡିଭାଇଡ୍ ନାଇଁ ହଉଥିଲା, ସିଙ୍ଗଲ୍ ସେଲ୍ ଡିଭାଇଡ୍ ହଉଥିଲା, ବଟ୍ ଇନେ ଦୁଇଟା ହିଁ ସେଲ୍ ଡିଭାଇଡ୍ ହେବେ। ଫିର୍ ଯେନ୍ ଫର୍ଦର ନ୍ୟୁ ସେଲ୍ ହେଇଥିବେ, ସେମାନେ ଫର୍ଦର ଡିଭାଇଡ୍ ହେବେ। ଏଟାକେ କୁହାଯାଏସି ଜିଓମେଟ୍ରିକ୍ ଗ୍ରୋଥ୍। ଷ୍ଟାର୍ଟିଂରେ ସ୍ଲୋ ଗ୍ରୋଥ୍ କରୁଥିବେ, ଦେନ୍ ରାପିଡଲି ଇନକ୍ରିଜ୍ କରବେ, ସେଟା ହେଲା ଜିଓମେଟ୍ରିକ୍ ଗ୍ରୋଥ୍। ସବୁ cell, every cells are divided. ଗ୍ରାଫ୍ରେ ଏକେ ଦେଖିଲେ ଆରିଥମେଟିକ୍ ଷ୍ଟ୍ରେଟ୍ ଲାଇନ୍ ହେଇଥିଲେ ଏଟା ଏସ୍ ସେପ୍‌ର ଗ୍ରୋଥ୍ ଦେଖାଯାଏସି ଅର୍ ସିଗ୍ମଏଡ୍ ସେପ୍ ବି କୁହାଯାଏସି ଜିଓମେଟ୍ରିକ୍ ଗ୍ରୋଥ୍‌ରେ। ୟାର ତିନିଟା ଫେଜ୍ ଥିସି, mainly lag phase, means starting ଯେତେବେଳେ ସେଲ୍ସ ନ୍ୟୁ ଥିବା, ସ୍ଲୋଲି ଗ୍ରୋଥ୍ କରୁଥିସି, ସେତ୍କି ଟାଇମ୍‌କେ କୁହାଯାଏସି ଲ୍ୟାଗ୍ ଫେଜ୍। ତାପରେ ସେ ରାପିଡ଼ଲି ଗ୍ରୋ କରବାଟାକେ କୁହାଯାଏସି ଏକ୍ସପୋନେନ୍ସିଆଲ୍ ଫେଜ୍ ଅର୍ ତାକେ କୁହାଯାଏସି even log phase, LOG, log phase. Then ଗୋଟେ ପର୍ଟିକୁଲାର ଟାଇମ୍‌ରେ କାଣା ଆଏସି, ଷ୍ଟେସନାରୀ ଫେଜ୍ ପହଞ୍ଚି ଯାଏସି। ସେ ଫର୍ଦର ଇନକ୍ରିଜ୍ ଆଉ ଗ୍ରୋଥ୍ ନାଇଁ କରେ, ଯେତ୍କି ରହିବାର କଥା ସେ ସେତ୍କିନୁ ଷ୍ଟପ୍ ହେଇଯାଏସି ପ୍ଲାଣ୍ଟର ଗ୍ରୋଥ୍, ସେଟାକେ କୁହାଯାଏସି ଷ୍ଟେସନାରୀ ଫେଜ୍। ତ ଆର୍ ଗ୍ରାଫଟା ହଉଛେ ଏସ୍ ସେପ୍‌ର କର୍ଭ ଦେଖାଯାଏସି ଜିଓମେଟ୍ରିକ୍ ଗ୍ରୋଥ୍‌ରେ, ଆଉ ଆରିଥମେଟିକ୍‌ରେ ଷ୍ଟ୍ରେଟ୍ ଲାଇନ୍ ଦେଖାଯାଏସି। ଆଉ ଆରିଥମେଟିକ୍‌ରେ LT equal to L0 plus RT ଥିଲା, ବଟ୍ ଜିଓମେଟ୍ରିକ୍ ଗ୍ରୋଥ୍‌ରେ W1 equal to W0 ERT. W0 final size, W1 final size, W0 initial size, RT ହଉଛେ growth rate per unit time and E is the base of natural logarithm. Next, quantitative comparison. Quantitative comparison mainly ଦେଖ two types ର ଅଛେ, absolute growth rate AGR and relative growth rate RGR. AGR କେନ୍ତା ବାହାର କରାଯାଏସି? Absolute growth rate. Absolute growth rate ର ଫର୍ମୁଲା ହେଲା final growth minus initial growth. ଷ୍ଟାର୍ଟିଂରେ ଗ୍ରୋଥ୍ କେତେ କରିଛେ ସେଟାକେ ଆଉ ଫାଇନାଲ୍ ଗ୍ରୋଥ୍ ରେକର୍ଡ କର୍ମା। Final growth minus initial growth minus କଲେ କାଣା ବାହାରସି? ସେଟା absolute growth rate. And RGR, relative growth rate, ସେଟା ହେଲା growth in given time period, କେତେ ଗ୍ରୋଥ୍ ହେଇଛେ ଗୋଟେ ଟାଇମ୍‌ରେ, divided by initial growth into 100. So example ବୁଝବା, ଦୁଇଟା ଲିଭ୍ସ ଅଛେ। We have two leaves, leaf A and leaf B. So leaf A ଦେଖ, ଷ୍ଟାର୍ଟିଂର ଇନିସିଆଲ୍ ଗ୍ରୋଥ୍ ଥିଲା 5 ସେଣ୍ଟିମିଟରର, ବଟ୍ ସେ ଇନକ୍ରିଜ୍ କରିଛେ 10 ସେଣ୍ଟିମିଟର। କନଷ୍ଟାଣ୍ଟ ଟାଇମ୍ ଆମେ ରଖମା, ସପୋଜ୍ 1 ୱିକ୍ ରଖଲା ଆମେ। 1 ୱିକ୍‌ରେ ସେ 5 ସେଣ୍ଟିମିଟରର ଲିଫ୍‌ଟା ହେଇଛେ, ଲିଫ୍ Aଟା ସେ 10 ସେଣ୍ଟିମିଟର ସ୍କୋୟାରର ଗ୍ରୋଥ୍ କରିଛେ। ଆଉ ଗୋଟେ ଲିଫ୍ B 50 centimetre square ଥିଲା, ସେ ଗ୍ରୋଥ୍ କରିଛେ 55 centimetre square. Show leaf Aର ଆମେ AGR ବାହାର କର୍ମା, AGR. Show AGR ର ଫର୍ମୁଲା ହେଲା final growth minus initial growth. ତ ଫାଇନାଲ୍ ଗ୍ରୋଥ୍ କେତେ? 10 minus initial 5, so 5 centimeter square. କାହାର? ଲିଫ୍ Aର ଏଇଟା। Bର ଏବେ ଦେଖମା, Bର, B କେତେ ଥିଲା? 50, ବଢ଼ିଛେ କେତେ? 55 centimetre square. Final ହେଲା 55 minus initial 50 equal to 5 centimeter square. ବୋଥ୍‌ର AGR, absolute growth rate, ବୋଥ୍‌ର same. Leaf Aର ବି ସେମ୍, A ଆଉ Bର ସେମ୍। ସେ 5 ସେଣ୍ଟିମିଟର ସ୍କୋୟାର ଦୁଇ ଜଣ ହିଁ ବଢ଼ିଛନ୍। ଏବେ ଦେଖମା ଦୁଇଟା ଲିଫ୍ A ଆଉ Bର ରିଲେଟିଭ୍ ଗ୍ରୋଥ୍ ରେଟ୍। ରିଲେଟିଭ୍ ଗ୍ରୋଥ୍ ରେଟ୍‌ର formula growth in given time period into, sorry, growth in given time period divided by initial growth into 100. So AGR, sorry, RGR ବାହାର କର୍ମା ଆମେ ଏବେ। RGR, leaf Aର RGR ବାହାର କର୍ମା। Aର RGR କେତେ ବଢ଼ିଛେ ଗିଭେନ୍ ଟାଇମ୍ ପିରିୟଡ଼ରେ? 1 ୱିକ୍‌ରେ 5 ସେଣ୍ଟିମିଟର ସ୍କୋୟାର ବଢ଼ିଛେ, ତ 5 ଡିଭାଇଡେଡ୍ ବାଇ ଇନିସିଆଲ୍ ଗ୍ରୋଥ୍ କେତେ ଥିଲା ତାର? 5 into 100 equal to 100%. ତ RGR ହଉଛେ ଲିଫ୍ Aର 100% ସେ ବଢ଼ିଛେ, ହେଲା, 1 ୱିକ୍‌ରେ। ଏବେ ଲିଫ୍ A, ସରି, Bର ଆମେ ଦେଖମା, ସେ ବି 5 ସେଣ୍ଟିମିଟର ହିଁ ବଢ଼ିଛେ। ଇନିସିଆଲ୍ ଗ୍ରୋଥ୍ ଥିଲା କେତେ? 50 ଇଣ୍ଟୁ 100, 10%. Show relative growth rate କାହାର ବେଶୀ? Aର ବେଶୀ, ଲିଫ୍ Aର ବେଶୀ Bରୁ। Aର ହଉଛେ ରିଲେଟିଭ୍ ଗ୍ରୋଥ୍ ରେଟ୍ ହଉଛେ 100%, Bର ହଉଛେ 10%. So relative growth is increase in leaf A. Condition for growth. What are condition are necessary for a plant to grow? Necessary condition for growth include water, oxygen and essential element. Water, oxygen, elements ବି ଦରକାର ଏସେନ୍ସିଆଲ୍ ଗୋଟେ ଗ୍ରୋଥ୍ କରିକା ଯେ ପ୍ଲାଣ୍ଟର, ସବୁ ଲିଭିଂ ଅର୍ଗାନିଜମର। ୱାଟରଟା ଏସେନ୍ସିଆଲ୍ ଏଲିମେଣ୍ଟ ଆଏ। Water is required for cell elongation and maintaining turgidity. ଟର୍ଜିଡିଟି ମିନ୍ସ ଟାଇଟଲି ରହେବେ, ପ୍ୟାକ୍ ରହେବେ, ହେଲା। ଠିକ୍ ଅଛେ, ସେଲ୍ ଇଲଙ୍ଗେସନ୍ ଆଉ ଟର୍ଜିଡିଟି ମେଣ୍ଟେନ୍ରେ ୱାଟର ରିକ୍ୱାୟାର୍ଡ କରସନ୍। ଥର୍ଡ ହେଲା ପ୍ରୋଟୋପ୍ଲାଜମ୍ ଫର୍ମେସନ୍ ଲାଗି ବି ୱାଟର ଜରୁରୀ ଆଏ, water, macro and micro nutrients ବି ଦରକାର। ନେକ୍ସଟ ହେଲା optimal temperature and environmental conditions are also essential for growth of the plant. Differentiation, dedifferentiation and redifferentiation. Just ଏଟା କାଣା ଡିଫରେନ୍ସ ଅଛେ ଡିଫରେନ୍ସିଏସନ୍ ଆଉ ଡିଡିଫରେନ୍ସିଏସନ୍ ଆଣ୍ଡ ରିଡିଫରେନ୍ସିଏସନ୍ ଦେଖମା। ଡିଫରେନ୍ସିଏସନ୍ ତ ସିମ୍ପଲ୍ ଆଏ, ଗୋଟେ ସେଲ୍ ଅଛେ, ସେ ଡିଫରେନ୍ସିଏଟ୍ ହେଲା, ନମ୍ବର ଅଫ୍ ସେଲ୍ ଇନକ୍ରିଜ୍ ହେଲା, ସେଟାକେ ହେଲା differentiation. Cell produced by apical meristem become specialized to perform specific function. This act of maturation is called differentiation. Single cell ଅଛେ, ଡିଭାଇଡ୍ ହଉଛେ, ସେଟା ହଉଛେ ଡିଫରେନ୍ସିଏସନ୍। ବଟ୍ ତାପରେ ଏତ୍କିରୁ ଷ୍ଟପ୍ ହେଇଯାଇସନ୍। ଏବେ ଇ ଦୁଇଟା ସେଲ୍, ଲାଷ୍ଟରେ ଯେନ୍ ସେଲ୍ ହେବା, ସେମାନେ ଆଉ ଡିଭାଇଡ୍ ନାଇଁ ହୁଅନ୍, ଠିକ୍ ଅଛେ? ଲାଷ୍ଟର ସେଲ୍ ମେଚୁର୍ ହେଲା ପରେ ଡିଭାଇଡ୍ ନାଇଁ ହୁଅନ୍। ବଟ୍ ଡିଡିଫରେନ୍ସିଏସନ୍ରେ କାଣା ଆଏସି? ଯେନ୍ ମାନେ ଇ କାପାସିଟି ଅର୍ ଆବିଲିଟିଟା ଲଷ୍ଟ କରିଦେଇଥିଲେ, ସେମାନେ regain the capacity of division. ସେମାନେ ଫିର୍ ସେ ରିଗେନ୍ କରସନ୍ ତାର ଡିଭିଜନ୍ କାପାସିଟି ଆଉ ଫିର୍ ସେ ଡିଭାଇଡ୍ କରସନ୍। ସେଟାକେ କୁହାଯାଏସି ଡିଡିଫରେନ୍ସିଏସନ୍। ମିନ୍ସ ଲିଫ୍ର ଧର ଯେନ୍ ଜାଗାରେ ପ୍ଲାଣ୍ଟକେ କାଟିଦେଲେ ଆମେ, ଫିର୍ ବି ସେନୁ ଆଉ ଗଛ ବଢ଼ୁଛେ ନା, ଫିର୍ ସେ ଆଉ ଗୋଟେ ନ୍ୟୁ ପ୍ଲାଣ୍ଟ ହେଇଯାଏସି, ସେଟା ଆହୁରି ବଢ଼ସି। ଲିଫ୍ କାଟଲା, ବ୍ରାଞ୍ଚ କାଟଲା, ସେନୁ ବି ଆଉ କାଣା ନ୍ୟୁ ବ୍ରାଞ୍ଚ ଫର୍ମେସନ୍ ହେସି। That is called dedifferentiation. Redifferentiation B same, ସେଟାକେ ହେଲା। ତାପରେ ଏମାନେ କାଣା କରବେ? ସେମାନେ ମେଚୁର୍ ଫେଜ୍ ପହଞ୍ଚିଲେ ଏବେ, ହେଲା, ତାପରେ ଏମାନେ ଷ୍ଟପ୍ ହେଇଯିବେ, ଡିଫରେନ୍ସିଏସନ୍ ନାଇଁ ହୁଏ। ବଟ୍ ସେମାନେ ଫିର୍ ସେ ରିଗେନ୍, ଏଗେନ୍ ପରଫର୍ମ କାଣା କରସନ୍? ସେମାନେ ଫିର୍ ଡିଫରେନ୍ସିଏସନ୍ ଆବିଲିଟିକେ କ୍ୟା କରବେ? ରିଗେନ୍ କରବେ କାପାସିଟି ଆଉ ଫିର୍ ସେ ଡିଭିଜନ୍ କରବେ। ଆଉ ମେଚ୍ୟୁର୍ ଫେଜ୍ରେ, ପୁରା ମେଚ୍ୟୁର୍ ଫେଜ୍ରେ ପହଞ୍ଚିବେ ସେମାନେ, ସେଟାକେ କୁହାଯାଏସି ରିଡିଫରେନ୍ସିଏସନ୍। ଆଉ ମେଚ୍ୟୁର୍ ଫେଜ୍ରେ ସେମାନଙ୍କର ପୁରା ଷ୍ଟ୍ରକ୍ଚରାଲି ଚେଞ୍ଜ ହେଇଯାଇଥିବେ ଆଉ ସମସ୍ତେ ଅଲଗା ଅଲଗା ପରଫର୍ମ କରୁଥିବେ, ଲାଇକ୍ ପେରେନକାଇମା, ସ୍କ୍ଲେରେନକାଇମା, ଜାଇଲେମ୍, ଫ୍ଲୋଏମ୍ ଫର୍ମେସନ୍ ହେଇଯାଇଥିବା। ଜାଇଲେମ୍ର କାମ ଅଲଗା, ଫ୍ଲୋଏମ୍ କାମ ଅଲଗା, ସେଟା ହେଲା ରିଡିଫରେନ୍ସିଏସନ୍। ଲାଇକ୍ ଜାଇଲେମ୍ ହଉଛେ, ସେ କାଣା କରସି କି water absorption, water minerals absorption କରବା ରୁଟ୍ର ଆଉ ରୁଟ୍ରେ। ଆଉ ଫ୍ଲୋଏମ୍ଟା କାଣା କରସି? ସେ ମିନେରାଲ୍ସ ଆବଜର୍ପସନ୍ କରସି। ୱାଟର୍କେ ଏନ୍ତି ପାସ୍ କରସି ଜାଇଲେମ୍ରେ, ଆଉ ମିନେରାଲ୍ସ ଫ୍ଲୋଏମ୍ରେ। ଅଲଗା ଅଲଗା ପାର୍ଟର ଅଲଗା ଅଲଗା କାମ କରସନ୍ ସେମାନେ। ଯେନ୍ତା ପେରେନକାଇମା, ସ୍କ୍ଲେରେନକାଇମା, କୋଲେନକାଇମା, ପରମାନେଣ୍ଟ ଟିସ୍ୟୁର ଡିଫରେଣ୍ଟ ଟାଇପ୍ସ, ସେଟାକେ ହେଲା ରିଡିଫରେନ୍ସିଏସନ୍। ଡେଭଲପମେଣ୍ଟ। ଡେଭଲପମେଣ୍ଟ ହେଲା ମେନଲି ହେଲା it is the sum of two processes, growth and differentiation. ପ୍ଲାଣ୍ଟର ଗ୍ରୋଥ୍ ବଢ଼ବା, ଡିଫରେନ୍ସିଏସନ୍, ସେଲ୍ ଡିଭାଇଡ୍ ହେଇ ହେଇ ହେଇ, ସେଟା ହେଲା ଡେଭଲପମେଣ୍ଟ ଆଏ। Mature plant develops from embryo that present inside the seed, which has developed from zygote. ଆମେ ଜାନିଛୁ ବି ମ୍ୟାଚ୍ୟୁର୍ ପ୍ଲାଣ୍ଟ କେନୁ ଡେଭଲପ୍ ହେସି? ସିଡ୍ରୁ ହିଁ। ସିଡ୍ ବଟ୍ କେନ୍ ଆଡ଼ୁ ହେସି? ସିଡ୍ ଏମ୍ବ୍ରିଓ, ଗୋଟେ ଏମ୍ବ୍ରିଓ ଥିସି, ଏମ୍ବ୍ରିଓ ଭିତରେ ଜାଇଗୋଟ୍ ଥିସି, ଠିକ୍ ଅଛେ। ଡେଭଲପ୍ ଫ୍ରମ୍, ସରି, ଏମ୍ବ୍ରିଓଟା କେନୁ ଡେଭଲପ୍ ହେଇଥିସି? ଜାଇଗୋଟ୍। ସେଲ୍ ଡିଭାଇଡ୍ ହେଇକିନା ଫିର୍ ଜାଇଗୋଟ୍ ଫର୍ମେସନ୍ ହେସି, ଜାଇଗୋଟ୍ରୁ ଏମ୍ବ୍ରିଓ, ଏମ୍ବ୍ରିଓରୁ ସିଡ୍, ସିଡ୍ରୁ ପ୍ଲାଣ୍ଟ। ତିନିଟା ଫେଜ୍ ଥିସି ଡେଭଲପମେଣ୍ଟର are seen in plant mainly. ଫର୍ଷ୍ଟରେ ହେଲା ସିଡ୍ ଜର୍ମିନେସନ୍ ହେସି, ସିଡ୍ ଜର୍ମିନେଟ୍ କରସି, ସେଟାକେ କୁହାଯାଏସି ଜୁଭେନାଇଲ୍ ଫେଜ୍ ଅର୍ ଗ୍ରୋଥ୍ ଫେଜ୍ କୁହାଯାଏସି, juvenile or growth phase. Seed germination, ଯେତେବେଳେ ସିଡ୍ଟା ମାଟିରେ ଥିବା, ସେ ସିଡ୍ ଜର୍ମିନେଟ୍ କରବା, ସେ ଫେଜ୍ ଫର୍ଷ୍ଟ ତାର୍ ଫେଜ୍ ଆଏ। ସେକେଣ୍ଡ ଫେଜ୍ରେ କାଣା ଆଏସି? ରିପ୍ରଡକ୍ଟିଭ୍ ଫେଜ୍ ଆଏସି। ରିପ୍ରଡକ୍ଟିଭ୍ ଫେଜ୍ ମାନେ ଯେତେବେଳେ ଫ୍ଲାୱାରିଂ ହେବା, ଫ୍ରୁଟ୍ସ ଫର୍ମେସନ୍ ହେବା, ସେଟା ହେଲା ରିପ୍ରଡକ୍ଟିଭ୍ ଫେଜ୍। ଆଉ ଥର୍ଡରେ ହେଲା ସେନେସେନ୍ସ ଅର୍ ଡେଥ୍ ଫେଜ୍। ପ୍ଲାଣ୍ଟର ଗ୍ରୋଥ୍ ଡେଭଲପମେଣ୍ଟର ତିନିଟା ଫେଜ୍ ଅଛେ। ଫର୍ଷ୍ଟ ହେଲା ସିଡ୍ ଜର୍ମିନେସନ୍ ହେସି, ଦେନ୍ ରିପ୍ରଡକ୍ଟିଭ୍ ଫେଜ୍ରେ ପହଞ୍ଚିଲେ ପ୍ଲାଣ୍ଟ କାଣା କରସି? ପ୍ଲାଣ୍ଟ ଫ୍ରୁଟ୍ ଅର୍ ଫ୍ଲାୱାର ଫର୍ମେସନ୍, ସେ ଫେଜ୍କେ କୁହାଯାଏସି ରିପ୍ରଡକ୍ଟିଭ୍ ଫେଜ୍ ହେଲା। ସେନେସେନ୍ସ, ଯେତେବେଳେ ପ୍ଲାଣ୍ଟ ଡେଥ୍, ମରିଯିବା ପାର୍ଟକେ, ଆଉ ଗ୍ରୋଥ୍ ନାଇଁ କରେ, ନାହିଁ ଫୁଲ୍ ଫଲ୍ କିଛି ନାଇଁ ହୁଏ, ସେନେସେନ୍ସ ଫେଜ୍ ଅର୍ ଡେଥ୍ ଫେଜ୍ କୁହାଯାଏସି ତାକେ। Sequence of developmental process in plant cell. ଷ୍ଟାର୍ଟିଂରେ କାଣା ଥିସି ଦେଖ, ଫର୍ଷ୍ଟ ହେବା ତ ସିଡ୍ ଜର୍ମିନେସନ୍ ହେଲା, ସିଡ୍ ଜର୍ମିନେସନ୍ ହେଲା, ସିଡ୍ରୁ ସିଡଲିଂ ହେବା, ସିଡଲିଂ ଜୁଭେନାଇଲ୍ ଫେଜ୍ରେ ପହଞ୍ଚବା, ଯେନେ କାଣା ହେବା? ଇପିକଟାଇଲ୍ ଆଉ ହାଇପୋକଟାଇଲ୍ ଫର୍ମେସନ୍ ହେବା। ଗୋଟେ ଇପିକଟାଇଲ୍ଟା ମେନଲି ସୁଟ୍ ଫର୍ମେସନ୍ କରସି ଆଉ ହାଇପୋକଟାଇଲ୍ଟା ରୁଟ୍ ଫର୍ମେସନ୍ କରସି, ଠିକ୍ ଅଛେ, ଜୁଭେନାଇଲ୍। ଦେନ୍ ପ୍ଲାଣ୍ଟଟା ଗୋଟେ ମେଚ୍ୟୁର୍ ଫେଜ୍ରେ ପହଞ୍ଚବା, ହେଲା। ମ୍ୟାଚ୍ୟୁର୍ ଫେଜ୍ରୁ ଫ୍ଲାୱାରିଂ ହେବା। ଫ୍ଲାୱାରିଂ ପାର୍ଟସ୍, ଫ୍ଲାୱାରିଂ ଆଉ ଫ୍ରୁଟ୍ ଯେତେବେଳେ ଫର୍ମେସନ୍ ହେଉଥିବା, ତାକେ କୁହାଯିବା ରିପ୍ରଡକ୍ଟିଭ୍ ଫେଜ୍। ଦେନ୍ ସିଡ୍ ଫର୍ମେସନ୍, ଫ୍ରୁଟ୍ରୁ ସିଡ୍ ଫର୍ମେସନ୍ ହେବା। ସେ ଭିତରେ ସିଡ୍ ହେଇଥିବା, ସିଡ୍ ଫର୍ମେସନ୍ ହେଲା, ସେ ସିଡ୍କେ ଫିର୍ ସେ ତ ମାଟିରେ ଗଲେ ସେ ଫିର୍ ସେ ସିଡ୍ ଜର୍ମିନେସନ୍ କରିକିନା ନ୍ୟୁ ପ୍ଲାଣ୍ଟ କରବା ନା। Then senescence phase, last senescence or death phase. That's all. This is all about the plant growth and development. Thank you.